Hello, and welcome to our new lesson. In today's video, we are going to learn ܟܡ ܗܝܡܢܘܟ. So, what do you need for this lesson? First, your headphones to hear the pronunciation of the words clearly. Second, your ܟܡ ܗܝܡܢܘܟ paper to follow the words while you are listening. Shall we? ܟܡ ܗܝܡܢܘܟ ܒܚܕ ܐܠܗܐ، ܒܒܐ ܐܚܝܕ ܟܠ، ܒܪܝܐ ܕܟܠ، ܐܢ ܕܟܐ ܦܝܫܝ ܚܙܝܐ ܘܐܢ ܕܠܐ ܟܐ ܦܝܫܝ ܚܙܝܐ، ܘܒܚܕ ܡܪܝܐ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܝܚܝܕܝܐ، ܒܘܟܪܐ ܕܟܠܝܗܝ ܒܪ̈ܝܬܐ. ܗܘ ܕܗܘܐ ܠܗ ܡܢ ܒܒܐ ܩܡ ܟܠܗ ܥܠܡܐ، ܘܠܐ ܦܝܫܠܗ ܥܒܝܕܐ، ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܒܪ ܟܝܢܐ ܕܒܒܐ، ܕܒܓܘܗ ܦܝܫܠܗ ܒܪܝܐ ܥܠܡܐ، ܘܦܝܫܠܗ ܥܒܝܕܐ ܟܠ ܡܢܕܝ. ܗܘ ܕܡܣܒܒܢ ܐܚܢܝ ܒܢܝ̈ܢܫܐ، ܘܡܣܒܒ خلاص ܕܝܢ، ܢܚܬܠܗ ܡܢ ܫܡܝܐ، ܡܓܘܫܡܠܗ ܒܚܝܠܐ ܕܪܘܚܐ ܕܩܘܕܫܐ، ܘܦܝܫܠܗ ܒܪܢܫܐ، ܘܦܝܫܠܗ ܒܛܝܢܐ ܘܗܘܝܐ ܡܢ ܡܪܝܡ ܒܬܘܠܬܐ. ܛܥܢܗ ܚܫܐ ܘܦܝܫܠܗ ܨܠܝܒܐ ܒܝܘܡܬ̈ܐ ܕܦܢܛܝܘܣ ܦܝܠܛܘܣ، ܘܡܝܬܠܗ ܘܦܝܫܠܗ ܩܒܝܪܐ، ܘܩܝܡܠܗ ܒܝܘܡܐ ܕܬܠܬܐ، ܕܐܟ ܕܝܠܗ ܟܬܝܒܐ، ܘܣܩܠܗ ܠܫܡܝܐ، ܘܝܬܒܠܗ ܡܢ ܝܡܝܢܐ ܕܒܒܐ، ܘܓܗܐ ܐܚܪܬܐ ܒܬ ܐܬܐ، ܒܕܐܝܢ ܡܝ̈ܬܐ ܘܚܝ̈ܐ. ܘܒܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܟܐ ܢܦܩ ܡܢ ܒܒܐ ܘܒܪܘܢܐ ܘܪܘܚܐ ܡܚܝܢܐ. ܘܒܚܕܐ ܥܕܬܐ ܩܕܝܫܬܐ، ܘܫܠܝܚܝܬܐ ܩܬܘܠܝܩܝܬܐ، ܘܟܐ ܡܘܕܘܟ ܒܚܕܐ ܡܥܡܘܕܝܬܐ ܬܫܘܩܢܐ ܕܚܛܗ̈ܐ، ܒܩܝܡܬܐ ܕܦܓܪܝܢ ܘܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ.